you know, take care of the new Grenna Mayor, you know, come on, nigga, anima, put on the ring, you know, my own, you know, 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 เสียรู้กูมีเปียมาต่ายเนี่ยได้ตะพักกะตะพွဲเนี่ยบลูอพွဲนี่แหละสอเสียรู้บลูอพွဲนี่โลติดทาเลยบ่ကျွန်တော်တို့ได้ต่ายเนี่ยบ่ကျွန်တော်ติดหาတော့ว่าเนี่ยตะมาฉอกกินอยู่ตะมาฉอกกินนี่ว่าดีตะมาต้องดีကျွန်တော်တို့อ่ะอะไรไปได้ในการจ้ะเนาะดิอยู่เปียนไปแล้วมาไม่เจ็บน่ะกูบ่ อะหลุลงมาพွဲอ่ะแหละไอ้แท้โหตั้วแล้วป้องน่ะบ่รู้อะหลุไม่รู้จ้าไอ้ไข่พี่ตู้กากวยตะพွဲ PDF สรเอาเสียรู้จ้าปูล่ะ PDF อ่ะคอเนี่ยบ่ดูอ่ะอีหาโหอธิบดีเนี่ยบ่ชี้กูเราไม่ติดรู้อย่างมางูอ่ะ PDF กูPDF สิกกองซีบักกาอ๋ออะไรพีดีเอฟดิโอบลูเพชซีโหลเปล่าท่าน่ะမျိုးရှိလဲဆရာတို့အဲ့ဒီကောင်เนี่ยဖြတ်မှန်မှားတွေတဲ့မဲ့ရဟန်းတန်ကြီးလဲတက်တယ်ဆရာမင်းပညာတင်ကြကလေးတွေလဲတက်တယ်တဲ့အကြောင်းကတော့အဲ့ကောင်မင်းညာပဲလို့လဲကောင်နေမဲ့အဲ့ကောင်လို့မင်းအဲ့လိုမျိုးပြောတယ်တိကြလဲစิกกองซีอ่ะအဲ့လိုပြောတယ်ပေါ့မှာဆရာတို့ကဒီတက်ချက်တရားအနေနဲ့ပေါ့เนาะလောက်တက်ရင်တက်ချက်တရားအနေနဲ့
ညလုံးလည်းသိမပေါင်းဘူးအားကြောင့်ဟိုတကယ်လောက်တာလားဘယ်ဟုတ်လို့ဟုတ်လားအဲ့လိုမျိုးတွေပေါ့ကျွန်တော်တို့ထင်အောင်နေမှဖြစ်တော့ကားနာတော့မသိဘူးပေါ့ဟိုတကယ်ကိုလည်းဟိုကိုပတ်ဝန်းကျင်ဟိုပေါ့နေနေဒီမှာကျွန်တော်တို့မျိုးတွေလည်းရှိတော့ဘေးကြီးတဲ့ခါကျတော့လည်းအဲ့လိုမျိုးနေတော့မတွေ့ရဘူးပေါ့